တႆးပယွမ်မီးလေႃႇ ၵွႆး ၼၼ်ႉၼႆႉ မီးလေႃႇ ၸဝ်ႈရတႃႇပေႃႇပူဝ်း ၼႆႉပယွမ်လေႃႇ ၽႂ်လႄႈ တႃႇယႃႉလႃႈ တႃႇယႃႉလႃႈ ၸႂ်ႈၶႃႈၼႆႉပေႃႈ။ မႃးၸူးတူၺ်းမႂ်ႇလူး။ တႃႇမႃးလႄႈလႄႈ လႄႈလႄႈ တႄႉတႄႉတႄႉ တႄႉတေႃႇတႃႇၵူႈတႃႇၵႂႃႇ မႃးတူၺ်း။ ဢၶျေႃႉ ဢၶျေႃႉ တူၺ်းၼႃႈလႄႈ ဢၶျေႃႉ။ လႄႈ ဢၶျေႃႉ လႄႈ မီးလေႃႇ။ မီးတူၺ်းၼႃႈလႄႈ ၼႆႉ ႁဵတ်းမႅၼ်ႈၼႆႉၶႃႈ။ ဢဝ်လႃႈၵူႈ။ ဢၼ်ၼႆႉၵေႃႈ လူႉႁူႉ တႄႉမီးလေႃႇလႄႈ။ လူႉၵၼ်ၼႆႉ ၵေႃႈလူႉႁႃႉ တေမီးလႄႈ။ ၼႆႉ ဢဝ်လႃႈ။ ဢတူၺ်း ဢဝ်ၵႂႃႇမၼ်းၵေႃႈ ဢဝ်လႃႈ သေၵူၺ်း။ ၼႆႉ မီးလေႃႇ ၵေႃႈမီးလေႃႇလႄႈလႄႈလႃႈ။ ၽၵ်းလႃႈဢိုဝ်ႈ ၽၵ်းလႃႈဢိုဝ်ႈ ၵဵဝ်ႇၵႂႃႇလႄႈပႃး။ လီၶႃႈယႃႇ ၶီႇဝႃႈ ဢတႃႇဢူႈတေႃႇပႃးလႃႈ တေၶႂ်ႈမိူဝ်ႈ ဢမ်ႇမၼ်းၼႃႇ တေလီၶႃႈ တေၵႅၼ်ႇ တေၸႃႉဝႃႈ လဵမ်ႈၼႃႇ ဢပွၼ်ႇ ၸႃႉ လီၼႃႇဝႃႈ ဢၶီႇဝႃႈ မူၼ်ႇၼႃႇဝႃႈ မဵမ်ႇၼႃႇ လီလီ ဢတႃႇပႃးၸဝ်ႈၼႃႇ ဢတႃႇဢူႈတေႃႇၼႃႇ ၵွႆးၸွင်ႇတူၺ်း ၼႆႉဝႃႈ ပႃးၵိၼ် ၵွႆးႁႂ်ႈၶႃႈၼႆႉမီး ၵွႆးႁႂ်ႈတႃႇလေႃႇ ၵွႆးႁႂ်ႈၼႆႉမီး တႃႇယႃႇ သေ ႁႂ်ႈၸဝ်ႈလႄႈ ၸဝ်ႈလႄႈ ၸဝ်ႈတႃႇ။